दासी आलो ए दासी दासी आलो ए दासी आलो तत्ते मुंडा का सुबुच की नहीं बा दासी आलो ए दासी आलो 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 ये खरक जाक सबु काम गुड़ाक पड़ी हेले पोड़ा मुही सबा खाई छतर खाई रह जाए देखा दर्शन नहीं के अईठा बासन माचिप केते बेले ए घर द्वार सफा करी पकेते बेले पात हाथ घसीबा करी पकेते बेले आउ मते पान भांगी दबा केते बेले बा मु देखुची से पोड़ा मुर दिन को दिन कौन से कथा गुड़ा का मन रहुनी हेलो हाँ मन रहिबा केमिति बा नहीं नहीं मन रहिबा केमिति खाली तो खाई दे को टोका मन को मेଳରେ बसे गपुथिबा हाउ आलो गपुथा लचिया गपुथा हेले आज आसेले तोर दिने को मोर दिने आज मारी मारी तो पिठरे मु छाल उतार देबे छाल दासी आलो ए दासी आलो से घर भीतर तो मरी कल कोन बा पोड़ा मुहे सबा खाई छतर खाए आलो ए दासी दासी आलो ए दासी माँ मते डाकुथिले कि माँ मो पाखरे किछि काम थिले कि आलो मु तते काहे कि डाकिबी कहलु नै नै मु तते काहे कि डाकिबी बा मु प्रे साई पड़िसा गाँ लोक मन को डाकुथिली आलो ए सकाळ प्रहर ना मु तते गाधेई पाधेई अपेक्षा करछि तू केते बेले आसीबो मो पाद दीटा कर हाथ मारी दब हेले देखछि तोर तो जमर देखा दर्शन नहीं अच्छा कहिलो ए सकाळ प्रहर आले सकाळ प्रहर तू जाइथिलो कुआले बा आले कुआले जाइथिलु नहीं माँ तमे तो भल भाबरे जानिच कोन सकाळे पहरी उठी राज उआसरे सबु पाइटी कली रोसई कली बासन माजिली आ तम लुगापटा भी सफा कली एबे जाउथिली बड़ मां करे लुगा सफा करिबाकू मो काम आलो मो काम तो संपूर्ण फुल्ली जाइछु को कामटा माँ तू कोन जाने नु ए सकाळ प्रहर मो पान खाए बोली आलो केते बेले पान भांगी दबो केते बेले बे तोर ए कथाटा मने रहुचे ना मने रहबोनी बा पोड़ा मुही सबा सतरे आलो केते बेले पान भांगी दबो नहीं नहीं माँ मते आउ मार मारतुनी माँ मु तम पाई मने पके पान आनी छी माँ सबु कामटक मु तमरा भूली जाई पारे हेले तम पाई पान आनिबा जति मो केबे भूली जाई छी ना ताले तमे मते मारू मारू जीवनरु मारी तब आलो आनी छु मु तम पाई मने पके पान आनी छी माँ आनी छी मो पान अरे दे बा आलो तू सबु बेला गोटे कथा मने रखी थी ए सबु बिड़ियापन साथा नुह ना ए सबु मालिकाणी कोमलांगे राथा हेटी अनेलु आलो अना पा आलो एटी पान खाइली आ एटी आलो एठी जाई बसिबी ये सकाळ प्रहर ना मो पाद दीटा कपड़ा भारे बिंधा होचे तू टिकी आसे मो पाद दीटा करे हाथ मारी दियंतुनी नहीं माँ कथा कणकी कौन एबे परा बड़ मां लुगा काचिबा समय ही गलेडी हाँ। मो प्रथमे जाउची बड़ मां लुगा काची देबी
तापरे आसिले ना तमे जहा खाइब मु तमरे सब काम गोटी गोटी करी मने पकई सारी देबी माँ मु सत कहूची माँ मु शीघ्र जाई शीघ्र फेरी आसीबी मु आसुची माँ मु आसुची ମୁଁ ତତେ କେତେ ଥର ମନା କରିଛି ନାଇଁ ମୁଁ ତତେ କେତେ ଥର ମନା କରିଛି ବା ସେ ବଡ଼ ମାଙ୍କ କଥା ତୁ ମୋ ଆଗରେ କହିବୁନି ବୋଲି ତୋର ଏଇ କଥାଟା ମନେ ରହୁଛି ନା ମନେ ରହୁନି ନାଇଁ ମାँ ତମେ ତ ଭଲ ଭାବରେ ଜାଣିଛ ମୁଁ ଯଦି ଠିକ୍ ସମୟରେ ବଡ଼ ମାଙ୍କ କାମ ନ କରିବି ନା ତାହେଲେ ବଡ଼ ମା ମତେ ସବୁଦିନ ପାଇଁ ଘରୁ ବାହାର କରିଦେବି ସେଇଥିପାଇଁ ତମେ ଜମାରୁ ବି ହେଲେ ବ୍ୟସ୍ତ ହୁଅନି ମୁଁ ପ୍ରଥମେ ଯାଉଛି ବଡ଼ ମାଙ୍କର ଲୁଗା କାଚିଦେବି ତାପରେ ଆସିଲେ ନା ତମେ ଯାହା କାମ କହିବ ମୁଁ ତମର ସବୁ କାମ ସାରିଦେବି ମା ଆଲୋ ବଡ଼ ମା ଆଲୋ ପୋଚା ପଇଡ଼ ଭାସି ଯାଉଥିଲୁ ମଛି ନଈର ଧରି ଆଣିଥିଲେ ତତେ ଏ ଠାକୁଆ ଗଲାରେ ବାଉଁଶ ଲାଗିଛି ଜବାବ ଦଉଛୁ ଆଲୋ ମୁଁ ଦେଖୁଛି ତ ମୁହଁଟା ଦିନକୁ ଦିନ ବଢିବାରେ ଲାଗିଛି ଭୁଲେଇ କଲା ମା ପୋଡ଼ା ମୁହଁ ସବା ଏମିତି ଭୁଲ କେବେ କରିବିନି ଏଇ ଥରକ ପାଇଁ ମୋତେ କ୍ଷମା କରିଦିଅ ଜବାବ ଦଉଛୁ ଆଉ ଏମିତି ଭୁଲ କେବେ କରିବିନି ମା ଏଇ ଥରକ ପାଇଁ କ୍ଷମା କରିଦିଅ ଆଲୋ ଘର ନାହିଁ ଦର ନାହିଁ ବୁଲୁଥିଲୁ ଘର ନାହିଁ ଦର ନାହିଁ ବୁଲୁଥିଲୁ କାହିଲ ତତେ ଆଣି ରଖି ଅଛି ମାତା ସେବା ପାଇଲ ସମସ୍ତଙ୍କ କଥା ମାନି କରିବୁ କରମଲ ସମସ୍ତଙ୍କ କଥା ମାନି କରିବୁ କରମଲ ନହେଲେ ନ ରହିବୁ ତ ଡାକୁଛୁ ମଙ୍ଗଳ ଶୋଇଲି ମୁଁ ପାଦ ମୋର ହସିବୁ ବସିନଲ ଶୋଇଲି ମୁଁ ପାଦ ମୋର ହସିବୁ ବସିନଲ ନହେଲେ ମୋଠାରୁ ତହି ସହିବୁ କଷଣଲ ବିଟି ଛାଡ଼ି ଯିବୁ ବାର ବୁଲିଲ ନହେଲେ ବିଟି ତଳି ଯିବୁ ବାର ବୁଲିଲ ଆର ତେମାକି ଖାଇବୁ କନ୍ତେ ଧରି ଝୁଲିଲ नहीं माँ तुम्हें मते आउ मारो मारुनी माँ सही पारुनी माँ सही पारुनी तुम्हें तो जहाँ कहूच सकाल पहर उठी राजवंशर सब पाइटी करुची अच्छी आज तुम पान आनिबा टिके विलंब करदेली बोली तुम्हें कौन मते मारू मारू जीवन मारी दब माँ मरी जाऊ ना सब परे भी मु भी गोटे मनीषटीए माँ जानी माँ 3 दिन हो गलानी देहरे जरटा लगी रही छाड़बार जेमिति ना भी धरुनी से सबको किसी खातिर न करी सकाल पर उठे राजमहल सब पाइटी करे खाइबा भी दिहुली दिमुठा दौन खाइबा मागिले तुम्हें खाली मत माड़ दौच माड़
ସହି ପାରୁନି ମା। ମତେ ମତେ ଭାରି କଷ୍ଟ ହଉଛି, ମୁଁ ଆଉ ସହି ପାରୁନି। ଆଲୋ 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 ଆଲୋ, ତୁ ପୁଣି ମୋ ମୁହଁ ଉପରେ ଜବାବ ଦେଇପାରୁଛୁ? ହଁ ନା ନା, ତୁ ପୁଣି ମୋ ମୁହଁ ଉପରେ ଜବାବ ଦେଇପାରୁଛୁ? ବୁଢ଼ା ମୁହେ ସବା ଖାଇ ଚତରେ ଛି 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 ଛି। ଆଲୋ ତୋ ମୁହଁଟାକୁ ଚାହିଁବା ପରା ମହା ଅପରାଧ। ଆଲୋ ଅଧା ବାଟରେ ତୁ ତ ସ୍ୱାମୀଙ୍କୁ ଖାଇଛୁ, ଏବେ କ'ଣ ମୋ ସଂସାରରେ ନିଆଁ ଲଗେଇବାକୁ ଚାଲି ଆସିଲୁ? ନାଇଁ ମା, ମୁଁ ସେମିତି ଜମାରୁ ବି ଚାହୁଁନି, ସେମିତି ଜମାରୁ ବି ଆଲୋ ଅଧା ବାଟରେ ଭାଙ୍ଗି ଯାଇଛି ତୋ ହାତର ଶଙ୍ଖା, ଆଲୋ ଲିଭି ଯାଇଛି ତୋ ମଥାର ସିନ୍ଦୁର। ଆଉ ଆଜି ମୁଁ ମାରି ମାରି ତୋ ପିଠିରୁ ଛାଲ ଉତାରି ଦେବି ଛାଲ। ଆଉ ତୁ କାନ୍ଦି କାନ୍ଦି କହିପାରିବୁ ଏ ସିନ୍ଦୁର ହଜିଲା ଅଧା ବାଟରେ। କାଗଜରେ ପଡ଼ିଗଲେ କଲମର ଗାର, ସପନ ବି ହେଇଯାଏ ନିଜ ଠାରୁ ପର। ବିଶ୍ୱାସରେ ମିଳିଥିଲା ଯାହାଠୁ ଅମୃତ, ବିଶ୍ୱାସରେ ଆଜି ସିଏ ଦଉଛି ଜହର। ସୁଖ ସୁଆଦ ଗଲା ସରି, ସବୁ ସରାଗ ଗଲା ମରି। ସୁଖ ସୁଆଦ ଗଲା ସରି, ସବୁ ସରାଗ ଗଲା ମରି। ସ୍ୱପ୍ନ ସବୁ ଭାସିଗଲା, ସ୍ୱପ୍ନ ସବୁ ଭାସିଗଲା ଲୁହ ଦରିଆରେ। ସିନ୍ଦୁର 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 ହଜିଲା ଅଧା ବାଟରେ, ସିନ୍ଦୁର ହଜିଲା ଅଧା ବାଟରେ, ସିନ୍ଦୁର ହଜିଲା ଅଧା ବାଟରେ, ସିନ୍ଦୁର ହଜିଲା ଅଧା ବାଟରେ। ଅମ୍ବାନୀ, ଆରେ ତୁ ଏଠି କ'ଣ କରୁଛୁ ଜାଣିଛୁ ନା? ମୁଁ ତତେ ତେଣେ କେତେ ଖୋଜିଲିଣି। ମା, କଥା କ'ଣ କି ସାନ ମାଙ୍କର ପାଦ ଦିଟା ଟିକେ ବ୍ୟଥା କରୁଥିଲା ତ, ସେଥିପାଇଁ ତାଙ୍କ ପାଦ ଦିଟାରେ ମୁଁ ଟିକେ ହାତ ମାରି ଦଉଥିଲି ମା। ଅମ୍ବାଳିକା, ନାନୀ ଏଇଟା କ'ଣ ଶୋଇବା ସମୟ? ନାନୀ। ଘରେ ତେଣେ କେତେ କାମ ପଡ଼ିଛି, ତୁ ଏଠି ଆସି ଶୋଇଛୁ? ନାନୀ। ଯା ଯା କହୁଛି। ନାଇଁ ମା, ଆଜି ପରେ ସାନ ମାଙ୍କ ଦେହ ଜମାରୁ ବି ଭଲ ଲାଗୁନି, ସେଥିପାଇଁ ତମର ଯାହା କାମ ତମେ ମତେ କହିଦିଅ, ମୁଁ ତମର ସବୁ କାମ ଠିକ ସମୟରେ ସାରିଦେବି ମା। ନାନୀ ଅମ୍ବାଳିକା, ନାନୀ ଏ କଥା କ'ଣ କି ଏ ସକାଳ ପ୍ରହର ନା ମୋ ପାଦ ଦିଟାକୁ ପୁରା ଭାରି ବିନ୍ଧା ହେଲା, ଆଉ ସେଇଥିଲାଗି ମୁଁ ତାକୁ କହିଲି ସେ ମୋ ପାଦରେ ଟିକେ ହାତ ମାରିଦେବାକୁ। ତମେ ତ ଏବେ ଆସିଗଲଣି, ମୁଁ ଏବେ ଆସୁଛି ନାନୀ। ଠିକ ଅଛି, ଆସୁଛି। ହଉ ଯା। ଅମ୍ବାନୀ, ତୁ କିଛି ଖାଇଛୁ ନା ଖାଲି ପେଟରେ ଘର ଗୋଟାକ ଯାକରେ କାମ କରୁଛୁ? ନାଇଁ ମା, ତମେ ମୋ ଖାଇବା କଥା ଚିନ୍ତା କରି ଜମାରୁ ବି ହେଲେ ବ୍ୟସ୍ତ ହୁଏନି ମା। ଅମ୍ବାନୀ, ଜୀବନ ସାରା ଅନାହାରରେ ମରୁ ମରୁ ବଞ୍ଚିଥାନ୍ତି ମା। ଅମ୍ବାନୀ, ଏଠି ଏଠି ତମ ମାନଙ୍କ ଦୟାରୁ ମୁଠେ ଖାଇବାକୁ ତ ମିଳୁଛି ନା ମା, ଅମ୍ବାନୀ, ସେତିକି ମୋ ପାଇଁ ଯଥେଷ୍ଟ ମା, ଅମ୍ବାନୀ, ସେତିକି ମୋ ପାଇଁ ଯଥେଷ୍ଟ ମା। ଅମ୍ବାନୀ, ମରୁଭୂମିରେ କେବେ ଓଟ ଦେଖିଛନ୍ତି ମା? ଅମ୍ବାନୀ, ମରୁଭୂମିର ଓଟଟା
मरुभूमिर अटटा किछि खाइबाको न पाई मरुभूमिरे थिबा कंटा बुदा गुड़ाक खाई चली थाए अंबानी से कंटा बुदा गुड़ाक जेते जोरे खाई चली थाए सेते जोरे ता पाटिर रक्त गुड़ाक सब बाहरी चली थाए अंबानी हेले से मूर्ख अटटा हेले से मूर्ख अटटा एथिके जानी पारेनी से ता निजर रक्त को निजे पी चली जीवन अंबानी माँ अंबानी मुझे सानो माँ का विरोध रे जाई तुमको किछि कहबे ना ताले सानो माँ मते मारू मारू जीवन मारी देबे माँ अंबानी जानी चते माँ सानो माँ को केते बुझैली कहली माँ कहीं के जानी 3 दिन हे गलानी देहटा जमार भी भल लगुनी माँ अंबानी जानी माँ से मो दुख शुणी मत आज एमती खाइबाकू देले जे एमती खाइबाकू देले जे से खाइबाकू मो जीवन रे केबे भी भूली पारिबिनी माँ तमे तो जहा कहूच सकाळ पहर उठे राजउआसर सब पाइटी करुछि अंबानी खाइबाकू भी दिओली दिमुठा दौन मा सान माँ को केते हरी करी खाइबाकू मागुची हेले खाइबा बदल रे से खाली मते मार दउछती मार अंबानी मु सत कहूची बा तबे जहा कहब ना सकाळ पहर उठी राजउआसर सब पाइटी सारी देबी ठीक समय रोषे करी ठीक समय बासन माजिबी ठीक समय तुम मनकर पालटा लुगा को भी धोई अंबानी हेले सान माँ को कहीदेवे सी आउ मते माड़ मारिबेनी माँ मो सत कहूची ताको माड़ खाई मु सही पारुनी अंबानी मते भारी कष्ट होचे मु माँ अंबानी আজি আজি सबुदिन पाई भांगी जाइछे मो हातर शंखा अंबानी हजी जाइछे मो मथार सिंदूरटा से अधा बाटरे ना कांदुची हतभागा सिंदूरटा को नहीं मु सारा जीवन कांदुती अंबानी कहीं ये हतभागा सिंदूर हजिला सुख सुआद गैला सरी सब सरग गैला मरी सुख सुआद गैला सरी सब सरग गैला मरी स्वप्न सब भासी गला स्वप्न सब भासी गला लुह दरिया रे सिंदूर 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 हजिला अधा बाटरे सिंदूर हजिला अधा बाटरे सिंदूर हजिला अधा बाटरे सिंदूर हजिला अधा बाटरे हाँ लो अंबानी तू ठीक कहिचु तते दुख देई मु महा अपराध करिचिलो हेले तो कर्मर फल को काटिबार अधिकार मोर नाही सतरे लो से अधिकार मोर नाही अंबिका किए हेलो अंबिका तू चाहिए मत तोर ए कपाल रेखाटा को काटी केबे भी बसे परिबुनी राजाराणी आसन रे हारे
ମାତା ଗଙ୍ଗା ହଠାତ୍ ଆପଣ ଆସିଛନ୍ତି ମାତା ମୋର ପ୍ରଣାମକୁ ଗ୍ରହଣ କରନ୍ତୁ ମାତା। ଠିଆ ହୁଅ ସେଇଠି ଠିଆ ହୁଅ କହୁଛି ତୁହି ତମର ପୁତ୍ର ବଧୁ ହବା ପାଇଁ ସମ୍ପୂର୍ଣ୍ଣ ଯୋଗ୍ୟ। ମାତା ଆପଣ ହେଉଛନ୍ତି ଭୀଷ୍ମ ମହାରଥୀଙ୍କର ଜନନୀ ସେଇ ହିସାବରେ ମୋର ପରମ ପୂଜ୍ୟ ଶାଶୁ ମାତା ଆଉ ମୁଁ ତମର କୁଳବଧୂ ମାତା। କହିଲା କଣ ନା କୁଳ ପୁଣି ବଧୁ ହୋଇପାରୁ କୁଳବଧୁ ସେ ନରଧମ ରାଜ ସନ୍ତରୁ କିନ୍ତୁ ତୁହି ତମର କିଛି ନୁହଁ କେବେ କିନ୍ତୁ ତୁହି ମାତ୍ର ଭୀଷ୍ମକ ଜନନୀ ହର 10 ମାସ ଗର୍ଭରେ ଧରି ମୁଁ ତାକୁ ଦେଇଛି ଜନ୍ମ କିନ୍ତୁ ତମକୁ ନୁହଁ। କିନ୍ତୁ ମାତା ଆଉ ବିଚିତ୍ର ବୀଜ ହଉଛନ୍ତି ବାରଙ୍ଗରା ପରଶର ପତ୍ନୀ ସତ୍ୟବତୀର ସେ ଚାରଜ ସନ୍ତାନ ନାହିଁ ତୋର ଅଧିକାର ବସିବା ପାଇଁ ଏ ହସ୍ତିନା ରାଜ ସିଂହାସନ ବସିବ କେବଳ ମୋ ପୁତ୍ର ମହାରଥୀ ଭୀଷ୍ମ। ନୁହେଁ ତୁମେ ରାଜବଂଶୀ ଆଲୋ ବେଶ୍ୟା ତୁମ ମାତା ନୁହେଁ ତୁମେ ରାଜବଂଶୀ ବେଶ୍ୟା ତୁମ ମାତା ପଡ଼ିଥିଲ କେଉଁଠାରେ ଆଣିଥିଲେ ରଖିଲ ନୁଚାଇ କପଟ କରିନ ପଇ ମତେ ରଖିଲ ନୁଚାଇ କପଟ କରିନ ପଇ ଏବେ ମୋ ପୁତ୍ର ଭୀଷ୍ମକୁ ଦେଉଅଛ ଚିନ୍ତା ମୋହର ନିର୍ଦ୍ଦେଶ ସମାନ ନ ବସିବ ମୋହର ନିର୍ଦ୍ଦେଶ ସମାନ ନ ବସିବ ବସିଲେ ଧ୍ୱଂସ କରିବି ଏମିତି ନିନ୍ଦା ଦେଇ କୁହ ନାହିଁ କଟୁ କଥା ଆଉ କୁହ ନାହିଁ କୁଳ କୁଟୁମ୍ବକୁ ଲାଜ ବୋଲି ମାତା ମୁଁ ତମକୁ ହାତ ଯୋଡୁଛି ତମ ଗୋଡ଼ ତଳେ ପଡୁଛି ମାତା ତମ ଗୋଡ଼ ତଳେ ପଡୁଛି। ମନେ ରଖ ଅମ୍ବିକା ଆଜି ମୁଁ ତୋତେ ଦଉଛି ନିର୍ଦ୍ଦେଶ ମନା କରି ଦବୁ ତ ପତି ଦେବତାକୁ ମାତା ହଲ କେବେ ବି ବସିବନି ହସ୍ତିନା ରାଜ ସିଂହାସନେ ଯଦି କପଟ ଚକ୍ରାନ୍ତ କରି ବସିବ ରାଜ ସିଂହାସନେ ତାହେଲେ ସେଦିନ ଖାଲି ତୋ ପାଇଁ ହବ ଦୁଃଖର ସେଦିନ ଭାଙ୍ଗି ଯିବ ହାତର ଯିବ ମଥର ସିନ୍ଦୁର ସେଦିନ କିନ୍ତୁ କାନ୍ଦି କାନ୍ଦି କହିବ তো সিন্দুর হজিল অথ পাটলে সুখ সুয়াদ কলা সরি সবু সরাগ কলা মরি সুখ সুয়াদ কলা সরি সবু সরাগ কলা মরি স্বপ্ন সব ভাসি গলা স্বপ্ন সব ভাসি গলা লুহ দরিয়ারে সিন্দুর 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 হজিলা অধা বাটরে সিন্দুর হজিলা অধা বাটরে সিন্দুর হজিলা অধা বাটরে সিন্দুর হজিলা অধা
ନା ଲୋଡ଼ା ନାହିଁ ମୋର ହସ୍ତିନା ରାଜ୍ୟର ରାଜ ସିଂହାସନ ମାତ୍ର ଲୋଡ଼ା ମୋ ହାତର ଶଙ୍ଖା ମଥାର ସିନ୍ଦୁର ମୁଁ ତାକୁ ସବୁଦିନ ପାଇଁ ସାଇତି ରଖିବି କେବେ ବି ତାକୁ ଲିଭିବାକୁ ଦେବିନି ସେଇ ଅଧା ବାଟରେ ଓହୋ କେବେ ଲିଭିବାକୁ ଦେବିନି ସେଇ ଅଧା ବାଟରେ अंबिका ସ୍ୱାମୀ ତମେ ଆସିଛ କୁହ ସ୍ୱାମୀ ତମେ କେବେ ବସିବାକୁ ଚେଷ୍ଟା କରିବନି ଏ ହସ୍ତିନାର ରାଜ ସିଂହାସନେ କୁହ ସ୍ୱାମୀ କେବେ ବସିବାକୁ ଚେଷ୍ଟା କରିବନି ଏ ହସ୍ତିନାର ରାଜ ସିଂହାସନେ किंतु कहीं अंबिका पिता कहते मत बसाइबे ए हस्तिने राज सिंहासने ब्रह्मचारी कर नहीं नार्य अधिकार ସ୍ୱାମୀ ए सिंहासन केवल आम्भर अधिकार ସ୍ୱାମୀ अंबिका ତମ ମାତା ହଉଛନ୍ତି ଜଣେ କୈବର୍ତ୍ତର କନ୍ୟା अंबिका ବାଲ୍ୟକାଳେ ଦେହଦାନ କରିଥିଲେ ଋଷି ପରାଶରଙ୍କୁ अंबिका ଆଉ ତାଙ୍କରି ଔରସରୁ ଜନ୍ମ ନେଲେ ପ୍ରଭୁ ବ୍ୟାସଦେବ ସମ୍ପର୍କରେ ସେ ଆମର ଅଗ୍ରଜ अंबिका तुम एक कथा तो मते ଆସିଥିଲେ ଗଙ୍ଗା ମାତା କହିଗଲେ ସବୁ ସତ କଥା नहीं अंबिका ଓ नहीं ସ୍ୱାମୀ ଏ କଥାଟା କ'ଣ ମିଥ୍ୟା नहीं अंबिका नहीं यह सब किसी भी जाने अंबिका यह सब किसी भी जाने नहीं ତମେ ସବୁ ଜାଣିଛ अंबिका କିନ୍ତୁ ନ ଜାଣିବାରେ ଅଭିନୟ ମୋ ପାଖରେ କରୁଛ ନାଇଁ ଅମ୍ବିକା, ନାଇଁ। ସତରେ ତମ ମାତା ଥିଲେ ଜଣେ କୈବର୍ତ୍ତର କନ୍ୟା ବାଲ୍ୟକାଳେ ଦେହଦାନ କରିଥିଲେ ଋଷି ପରାଶରଙ୍କୁ ଅମ୍ବିକା। ଆଉ ତମ ମାତା ହଉଛନ୍ତି ଜଣେ ବେଶ୍ୟା अंबिका ସ୍ୱାମୀ ମୋତେ ସିନା ମାଡ଼ ମାରି ମୋ ମୁହଁଟାକୁ ବନ୍ଦ କରିଦେବ ହେଲେ ସମାଜର ଲୋକମାନଙ୍କ ମୁହଁଟାକୁ ତମେ କ'ଣ ବନ୍ଦ କରିଦେଇପାରିବ चुप कर अंबिका तुम चुप कर तमें मत धिकार कर अंबिका धिकार कर मोहर जननी सत्यवती को ସ୍ୱାମୀ बारण करुच नबसिबे हस्तिने राज सिंहासने ସ୍ୱାମୀ अंबिका ତମେ ଭୀଷ୍ମଙ୍କ ବିରୁଦ୍ଧରେ ଯାଇ ବସିବାକୁ ଚାହୁଁଛ ହସ୍ତିନାର ରାଜ ସିଂହାସନେ नहीं अंबिका नहीं ଦେଖିବ ସ୍ୱାମୀ ଦିନେ ନା ଦିନେ ମୋ ମଥାର ସିନ୍ଦୁର ଲିଭିଯିବ ସେଇ ଅଧା ବାଟରେ नहीं अंबिका ଆଉ नहीं ଏହା ହଉଛି ମାତା ଗଙ୍ଗାଙ୍କର କଠୋର ଅଭିଶାପ अंबिका ହଁ ସ୍ୱାମୀ ମାତା ଗଙ୍ଗାଙ୍କର ଏହା ହଉଛି କଠୋର नहीं ଅଭିଶାପ अंबिका सुन अंबिका मो कथा दे सुन नाई गंगा देखबे गंगा तोहर नाली आखि धमक को भय करिब नहीं ए कुरुवंशर वीर चित्रबीर्य निश्चय बसिब हस्तिने राज सिंहासने केंद्र तोहर पुत्र भीष्म नुहे नाई केबे नुहे